ಅಸ್ಸಲಾಮ್ ಅಲೈಕುಮ್. ಚಿನ್ನಿಸ್ ಕರಿಗೆ ಎಲ್ಲರಿಗೂ ಸ್ವಾಗತ. ಇಂದು ನಾನು ಕಾಟೋ ರೆಸಿಪಿ ചോക്ലേറ്റ് കേക്കും പിന്നെ ചോക്ലേറ്റ് ಕಾಫಿ ಬ್ರೌನಿ ಕೇಕು ಆಕಡದು ಯಾಣೆ ಚಂತ ಅಣೆ ಜಂಡು ನಮ್ತ ಕೇಕ್ ಕೂಡ ಕಾಟಿ ಉಂಟುಲ್ಲೆ. ಇದು ಕಾಫಿ ಪೊಡಿ ಇಟ್ಟಿಟ್ಟು ಹಾಕ್ಯದು. ಇದು ಮೋಲ್ಡಲ್ಲಿ ಬಿತ್ತಿಯದು ಅದೇ ಪಿಟ್ಟು നല്ല സ്പോഞ്ച് പലേറ്റ് വാരി നല്ല ടേസ്റ്റ് ഓടിയത്. ಇದಕ್ಕೆ എന്തെല്ലാം ವಸ್ತು വേണം നോക്കാം. ഒരു കപ്പ് മൈദപ്പിട്ട്, 3/4 കപ്പ് പന്ത്രെ, ഒരു 3/4 കപ്പ് കൊക്കോ പൗഡർ, ഒരു 1/2 കപ്പ് പാൽ, ഒരു 1/2 കപ്പ് ಕಾಫಿಡೋ ಡಿಕಾಕ್ಷನ್, 2 ಸ್ಪೂನು ಕಾಫಿಡೋ ಪೌಡರ್, 4 ಮೊಟ್ಟೆ. ಇದು ചോക്ലേറ്റ് ಎಸೆನ್ಸ್. ಇದು ಎಣ್ಣೆ ಆಯಿಲ್, ಉಪ್ಪುಡಪೊಡಿ ತೆಲ್ಲು, ಬೇಕಿಂಗ್ ಪೌಡರ್ 1 ಸ್ಪೂನ್, 1/2 ಸ್ಪೂನ್ ಬೇಕಿಂಗ್ ಸೋಡಾ. ഇതിപ്പ മുട്ട ഒരു എടുത്തിട്ടിട്ട് ബീറ്റാക്കിയിട്ട് ಅದಕ್ಕೆ പാൽ ಬಿತ್ತണം. ഇത് തെല്ല് ബീറ്റർ ഇന്നെങ്കിൽ ബീറ്ററിൽ ഇങ്ങനെ ഇതാക്കാം, ബീറ്റാക്കാം. ഇല്ലെങ്കിൽ വിസ്കിലും ಹಾಕೋ ಗೌಡು. ഇപ്പം ഒരു ചാണി എടുത്തിട്ട് ആക്കി മൈദപ്പിട്ട് ഇട്ടിട്ട് സാറണം. ഏത് ഡ്രൈ പൗഡറിനങ്ങം എല്ലാം സാരിട്ടേ ഇടണം കേക്ക് ಹಾക്കുമ്പോൾ. ഇല്ലെങ്കിൽ അത് ಗೆಡ್ಡೆ ಕೆಟ್ಟಿಟ್ಟಿരുന്നെങ്കിൽ ಅದು ಕೇಕ್ ಸಮಾವಲ್ಲ. ഇപ്പം ഇത് സാരിയത് ഒരു എടുത്തിടണം. ഇപ്പം കൊക്കോ പൗഡറും സാറണം. ಅದಕ್ಕೆ ಸೋಡಾ ಪುಡಿ, ಬೇಕಿಂಗ್ ಪೌಡರ್, ಉಪ್ಪು ಎಲ್ಲ ಅದಕ್ಕೆ ಇಡೋಣ ಸಾರು. ಇದ್ರಿಪ್ಪ ಎಡ್ತಲು ಇಟ್ಟಲ್ പിന്നെ ಚಂದ ಖಾಲಿ പൊടിയുടെമേ ಮಿಕ್ಸ್ ಹಾಕೊಂಡು. ഇപ്പം ಅದಕ್ಕೆ ನಂಗೆ പാല് മുട്ടയെല്ലാം ഇട്ടിട്ട് ಮಿಕ್ಸ್ ಹಾಕಿ വെച്ചോ ಆದರೆ ಇದಕ್ಕೆ പൊടിക്ക് ഇട്ടിട്ട് ಚಂದ ಬೀಟ್ ಹಾಕೊಂಡು. ಬೀಟರ್ ಇನ್ನೆಂಗೆ ഇതിലാക്ക ഇല്ലാട്ടെ ನಂಗೆ ವಿಸ್ಕಲಾಕ್ಯಂ ಚಂದ ಹೊಡು. ഇതിപ്പ ಬ್ರೌನಿ ಕೇಕ್ಗೆ ಕಾಫಿಡ ಪೌಡರೆಲ್ಲ ಇಟ್ಟದು. ചോക്ലേറ്റ് ಕೇಕ್ ಖಾಲಿ ಕೊಕೋ ಪೌಡರ್ ಒಂದು ಇಟ್ಟಂಗೆ ಇತ್ತು. ಕಾಫಿಡ ಡಿಕಾಕ್ಷನ್ ಕಾಫಿಡ ಪೌಡರ್ ಎಂದು ಇಡೋಗಿಲ್ಲ. ಇಪ್ಪ ಕೇಕ್ ಹಾಕಡ ಎಡ್ತಗೆ ಚಂದ ಆಯಿಲ್ ಇಲ್ಲಂಗೆ ಬೆಣ್ಣೆ ಇಟ್ಟಿട്ട് ಚಂದ ತೊತ್ತಣದು. ഇപ്പം ಇದಕ್ಕೆ ನಂಗೆ ರೆಡಿಯಾಕಿ വെച്ച പിಟ್ಟು പാതി വീത്തണം. ഇപ്പം ഇത് മോൾഡ് ಬಿತ್ರ ಒಳ್ಳೆ പിಟ್ಟು. ഇത് ചെറിയ കപ്പ് കേക്ക് പോലെ വേണം. ഇപ്പം ചോക്ലേറ്റ് കേക്കടോ ബീಟ್ ಹಾಕಿ ಉಂಟು. ಇದು ಚಾಕ್ಲೇಟ್ ಕೇಕ್ ಎಲ್ಲ ಅದೇ ವಸ್ತು. ಕೋಕೋ ಪೌಡರ್ ಮಾತ್ರವನ್ನು ಆ್ಯಡ್ ಹಾಕ್ಯಂಗೈತು. ಈ ಥರ ತಿಕ್ಕಿಕ್ಕೊಂಡು ഇപ്പം ಇದ್ರೆ ಕೇಕ್ ಹಾಕಡ ಮೋಲ್ಡ್ಗೆ ಇಟ್ಟಿಟ್ಟು ಬಿತ್ತಿಟ್ಟು അങ്ങനെ ഓയിലെല്ലാം ഇടി ഫുള്ള് ಸ್ಪ್ರೆಡ್ ಹಾಕಿಟ್ಟು ತೆಲ್ಲು ಬೇನಂಗೆ ಮೈದಪ್ಪಿಟ್ಟು ಇಡ ಚೆನ್ನಾಗಿ ಬೇಗ ಏಲಕ್ಕೋಗಿಟ್ಟು. ഇതിലിപ്പ ಅದು ಗುಲ್ಲ ಎಲ್ಲ ಬರೋತೀರ ಕೇಕ್ ಅದರಲ್ಲ എടുത്തിട്ട് ಚಂದ ಇದಾಕಿಟ್ಟು ഇപ്പം ಬೇವು ಓವನ್ಲು ಬೇಯ್ಕೊಂಡು. ഇത് കേക്ക് അതേ 180 ഡിഗ്രിയിൽ ഒരു 25-30 നിമിഷം വെച്ചിട്ട് ಬೇಪಟ್ಟണം. ಕುಕ್ಕರ್ಲಿ ಹಾಕೋಕೆ ಮಾಡು.
ഇപ്പം ജണ്ണമത്തെ കേക്കും വെന്തിട്ട് ಇದಕ್ಕೆ ಬೇನೆಂಗೆ ವಿಪ್ ಕ್ರೀಮ್ ರೆಡಿಯಾಕಿಟ್ಟು ವಿಪ್ ಕ್ರೀಮ್ ಇಟ್ಟಿട്ടും കൊടുക്കാം ಇಲ್ಲ ഇങ്ങനെ തിന്നാ ಕೊಡು ಮಕ್ಕಳು ಕ್ರೀಮ್ ಇಟ್ಟು ಕೊಡ್ತಂಗೆ ಭಾರಿ ಇಷ್ಟ ಅವಳು ഇത് ഞങ്ങൾ വിപ്പ് ക്രീം റെഡിയാക്കിയിട്ട് ഇങ്ങനെ ഇത്ര തിക്ക് ഇക്കണത് ಆದರೆ ಈ ಕೇಕಡ ಮೇಲ್ಗೆ ಇಟ್ಟಿಟ್ಟು ಮಕ್ಕಳು ಕೊಡ್ಕೊಡಂಗೆ ನಾನು ಕೇಕಡ ಮೇಲ್ಗೆ ಇಟ್ಟಿಟ್ಟು ಡೆಕೋರೇಟ್ ಹಾಕಿಟ್ಟು അങ്ങനെ കൊടുക്കാം ഇത് ഡെക്കറേറ്റ് എല്ലാം ആക്കണത് കാട്ടിട്ടില്ലേ വീഡിയോ ഉദ്ದ ಹೆಂಗೆ ಬೋರ್ ഓടിച്ചಂತ നോക്കിയാരല്ലേ ഫ്രണ്ട്സ് ഈ വീഡിയോ നിങ്ങൾ ഇഷ്ടമായെങ്കിൽ ലൈಕ್ ಹಾಕೋರು ಶೇರ್ ಹಾಕೋರು ನಿಮಗೆ ಸಬ್ಸ್ಕ್ರೈಬ್ ಆಗೋರು ಮುಟ್ಟತ್ಲಿನ ಬೆಲ್ ಬಟನ್ ಒತ್ತೋರು ಅಪ್ಪ ನಾನು ಏದು ವಿಡಿಯೋ ಹಾಕಿದೆ ಅದು ನೀವು ಫಸ್ಟ್ ಬಂದು ಅಸ್ಸಲಾಮು ಅಲೈಕುಂ ಜಜಾಕಲ್ಲಾಹು ಖೈರ್.